ຂໍນອບນ້ອມແດ່ພະລັດຕະນະໄຕ ຈົ່ງມີແດ່ຂ້ານ້ອຍ. ຂໍນອບນ້ອມແດ່ຄູບາອາຈານ ແລະ ສາມະເນນ ແລະ ພໍ່ຂາວແມ່ຂາວ ຍາດໂຍມ ຜູ້ມີການສະແຫວງຫາຄວາມຮູ້ ແລະ ຜູ້ຝຶກການປະຕິບັດດີແລ້ວ. ມື້ນີ້ອາດຕະມາພາບ ໃນນາມພິກຂຸບຸນມີ ໄຊຍາ ທຳມານຸວັດຕິໂນ ຈະມາກ່າວທຳມະໃຫ້ທຸກທ່ານໄດ້ຍິນໄດ້ຟັງນຳກັນ ໃນເລື່ອງນິທານຊາດົກເນາະ. ນິທານຊາດົກນີ້ກໍກ່ຽວກັບຄຳສອນຂອງພະພຸດທະເຈົ້າ ວ່າດ້ວຍການຮ່ວມດ້ວຍຊ່ວຍກັນເນາະ, ຢູ່ຮ່ວມກັນກໍສາມາດຊ່ວຍເຫຼືອກັນທຸກດ້ານເນາະ, ເປັນຄົນທີ່ບໍ່ເຫັນແກ່ໂຕເນາະ. ເຮົາມາຟັງເຂົ້າເລື່ອງກັນເລີຍ. ເປັນເລື່ອງລາວຄວາມມີນ້ຳໃຈ ຊ່ວຍເຫຼືອເຊິ່ງກັນແລະກັນ ໃນຍາມຕົກທຸກໄດ້ຍາກ, ຄວາມສະໝັກສະໝານສາມັກຄີກະທຳນະ ກໍສາມາດທຳໃຫ້ເລື່ອງຮ້າຍໆຜ່ານພົ້ນໄປໄດ້ດ້ວຍດີ. ຄັ້ງເມື່ອສົມເດັດພະຜູ້ມີພະພາກເຈົ້າຊົງປະທັບປັກຄີໂຄຊົງໄຊ ພະສັດດາດຳລົງຢູ່ໃນພະນະຄອນແລ້ວ ພຸດທະທຳອັນບັນລືກໍແຜ່ກະຈາຍໄປທົ່ວແດນແຟນ, ນັກບວດຕ່າງລັດທິ ແລະ ມະຫາຊົນແຫ່ງອາໄສປະເພດໃນຊົມພູທະວີບ ຕ່າງເຫຼື້ອມໃສ ແລະ ປະຈັກໃນຄວາມຈິງແຫ່ງອະລິຍະສັດກັນທົ່ວໜ້າ. ພະພຸດທະເຈົ້າກໍໄດ້ເນາະ ຢູ່ໃນພະນະຄອນລັດເນາະ. ເວລານັ້ນ ຍັງຮາກແລ້ວລົງເລິກແຂງແຮງຢ່າງຍິ່ງນັກ ຈົນກະທັ່ງເກີດລັດປະຫານ ປະລັດແຜ່ນດິນໃນໄມ້ຂອງເຮົາເປັນເຈົ້າ ປະລະສາເນາະ. ສະໄໝນັ້ນເພິ່ນກຳລັງຕັ້ງຢູ່ໃນ ເປັນປະລະສາຂອງພະເຈົ້າອາຊາສັດຕູເນາະ, ພະເຈົ້າອາຊາສັດຕູຢູ່ ສາສະໜາເນາະ ຈັກຂອງພະເຈົ້າ ຂອງພະອົງຖືກແບ່ງສ່ວນໄປເປັນກໍຕົວໄມ້ເນາະ. ຄຳວ່າຕັ້ງເປັນສາສະໜາອື່ນອີກແລ້ວເນາະ ເພື່ອແບ່ງສ່ວນໄປເປັນກໍຕົວໄມ້ ໂດຍສະໜັບສະໜູນຂອງພະເຈົ້າພະນະຄອນອົງນີ້. ອາລາມພຸດທະນິກາຍໃໝ່ຖືກສ້າງຂຶ້ນ ອາຍາທິສາ ບໍລິຫານໂດຍພະເທວະທັດເນາະ. ຜູ້ຍຸຍົງເນາະ ຜູ້ຍຸຍົງພະເຈົ້າອາຊາສັດຕູເນາະ ພະເຈົ້າອາຊາສັດຕູເນາະ ໃຫ້ປົງພະຊົນພະລາຊະບິດາຂອງຕົວເອງເນາະ ຂ້າພໍ່ຕົວເອງເນາະ. ພະເທວະທັດນີ້ເອງກໍກະທຳພຸດທະປະຫານ ທ້າທາຍນະລົກໄດ້ໄວ້ດຽວເສຍນະ ທ້າທາຍນະລົກເນາະ ໄວ້ເຊັ່ນດຽວກັນ. ຄົນຢ່າງເຮົາບໍ່ເຄີຍກົວອະໄລ ບໍ່ເຄີຍຢ້ານອະໄລຢູ່ແລ້ວ. ເອົາຊ້າງຈົກມັນໄປປົງພະຊົນວ່າ ພະອົງກໍເຄີຍທຳມາແລ້ວ. ເອົາພົນທະນູ ເອົາພົນແມ່ທະນູໄປຍິງກໍທຳມາແລ້ວ. ແຄ່ນີ້ຍົກກ້ອຍໆເລີຍ. ເມື່ອພະເທວະທັດເຄີຍແມ້ແຕ່ຜັກກ້ອນຫີນສີລາໃຫຍ່ ຈຶ່ງລົງມາທັບພະພຸດທະເຈົ້າເນາະ ພະພຸດທະເຈົ້າ ຄວາມໜ້າກົວຊົ່ວຮ້າຍຂອງເຂົາເປັນທີ່ກ່າວຂານ ຈົນເກີດຄວາມໂກດແຄ້ນຂຶ້ນໃນໝູ່ຄະລືຫັດ ອຸບາສົກ ອຸບາສິກາ. ໂອ້ໂຫ ໜັກຈັງ ຈິງໆ ດີໆ ນະ ນະລູກນະ ເອົາໃຫ້ມັນໂດນຈັງເລີຍ ເອົາໃຫ້ມັນໂດນເລີຍນະ. ໃນໝູ່ສົງຊ່ວຍກັນ ຊ່ວຍກັນ ພະເທວະທັດກໍກາຍເປັນສັນຍະລັກອັນໜ້າກຽດ ໜ້າກົວ ໜ້າຢ້ານເນາະ. ເປັນຕົ້ນຕໍ່ມາ ເປັນຕົ້ນຕໍ່ກອງການບໍລິພາກ ແລະ ສົນທະນາກັນທຸກການປະຊຸມສົງ. ອາລະ ແມ່ນຫຍັງເນາະ? ອັນໃດເນາະທີ່ເປັນຄວາມຊົ່ວຮ້າຍ ສົ່ງມາ ສົ່ງມາເລີຍ ເຮົາຈັດການເອງ. ນັ້ນສົມເດັດພະຜູ້ມີພະພາກເຈົ້າສະເດັດອອກຈາກກາລາຊະຄຶກນະ ພະນະຄອນລາຊະຄຶກ ໝູ່ມະຫາຊົນ ວິຫານເຊຕະວັນ ແຫ່ງແຄວ້ນໂກສົນ ເພື່ອສະແດງທຳມະເທສະໜາໃນລະດູພັນສາຕໍ່ມານີ້. ສອມຫັດຖະບາດທີ່ພະເທວະທັດກະທຳ ກໍຍັງເປັນບົດສົນທະນາແຜ່ກາຍໝູ່ໄດ້ລົດລາລົງ. ພະພຸດທະອົງຊົງສະດັບດັ່ງນັ້ນ ຈຶ່ງມີພະກະລຸນາທິຄຸນຫາປະມານ ເຖິງອະດີດະຊາດຂອງພະເທວະທັດ ຜູ້ກໍ່ກຳທຳເຂັນຜູກພັນກັນມາ. ດູກອນພິກຂຸທັງຫຼາຍ, ເທວະທັດພະຍາຍາມຈະປົງຊີວິດຂອງເຮົາ ບໍ່ແມ່ນແຕ່ຊາດນີ້ເທົ່ານັ້ນ, ແມ້ໃນອະດີດະຊາດທີ່ຜ່ານມາ ກໍພະຍາຍາມທຳມາແລ້ວເຊັ່ນກັນ. ການຄັ້ງໜຶ່ງເນາະ ເມື່ອເປັນດັ່ງນັ້ນ ພິກຂຸທັງຫຼາຍກໍອາລາທະນານິມົນ ກໍອາລາທະນານິມົນພະພຸດທະເຈົ້າສະແດງທຳໃຫ້ໃນເລື່ອງອະດີດະຊາດ. ພະພຸດທະເຈົ້າກໍເລີຍລະນຶກຊາດ ປຸບເພນິວາສານຸສະຕິຍານ ເມື່ອລະນຶກຊາດເຖິງໃນເລື່ອງນີ້ເນາະ. ການຄັ້ງໜຶ່ງນາ ນະປ່າໃຫຍ່ໃນໄພກວ້າງ ຍັງມີບຶງນ້ຳເລັກໆ ນ້ອຍລ້ອມດ້ວຍປ່າເມົາ ແລະ ພົກໄພ ລິມນ້ຳບຶງ ໃນໂພໄມ້ກັດຕະປາດເນາະ ກໍບໍ່ເຄີຍຍິນດອກ. ຕົ້ນໄມ້ໃຫຍ່ ຄົວງາມອັນງົດງາມ ເປັນສິ່ງທີ່ອາໄສຢູ່ນະ ໄດ້ທຳຮັງຢູ່ເນາະ. ນົກ ຂໍອະໄພເນາະ ອາດຈະມາຂ້າມເນາະ. ພູໄມ້ໄຜ່ໜຶ່ງ ໄດ້ປູໄມ້ ໄດ້ມີນົກກາຕະ ນົກກາປະຕະເນາະ ນົກສາຕະ ນົກສາຕະປະຕະເນາະ ໄດ້ທຳຮັງຢູ່ໃນບຶງນັ້ນ ກໍທີ່ອາໄສຂອງເຕົ້າ. ສ່ວນປ່າທະເລາະລອບໆນັ້ນກໍມີກວາງທຳພັກຢູ່. ສັດທັງສາມເປັນເພື່ອນຮັກກັນ ຕ່າງຄອຍດູແລກັນແລະກັນຕະຫຼອດມາ. ສະຫວັດດີຈ້າ ສະຫວັດດີຈ້າ ເຈົ້າເຕົ້າ ເຈົ້າກວາງ. ນົກກາປະຕະທັກທາຍຕອນເຊົ້າເນາະ ກໍເລີຍຖາມວ່າ ສະບາຍດີບໍ່ ສະບາຍດີບໍ່ ເຕົ້າກວາງ? ສະຫວັດດີ ເຈົ້າກວາງ ເຈົ້າເຕົ່າກໍຕອບວ່າ ສະບາຍດີ ເຈົ້ານົກນ້ອຍ, ສຽງເຈົ້ານະປຸກຂ້າໄດ້ທຸກເຊົ້າເລີຍນະ, ນີ້ມີສຽງດີຈິງໆ. ເຊົ້າວັນໃດບໍ່ຍິນສຽງເຈົ້ານະ, ເຊົ້ານັ້ນຄົງຈະງຽບ ງຽບເລີຍລະ. ແຮມ ສັນກໍມາປຸກໃຫ້ສັດທຸກຕົວຕື່ນງ່າຍ ຕື່ນງ່າຍແດ່. ຂ້ອຍກໍມາປຸກສັດໃຫ້ໂຕອື່ນປຸກເນາະ ໃຫ້ລຸກຄືກັນເນາະ. ເອົາແບບພາສາບ້ານໆເຮົາເນາະ, ຜິດພາດບໍ່ມ່ວນກໍອະໄພເນາະ. ຄັ້ງນັ້ນຍັງມີນາຍພານຄົນໜຶ່ງຜ່ານມາພົບຮອຍຕີນກວາງ ຈຶ່ງຈັດການບ່ວງເອົາໄວ້ຕາມວິຊາການພານ. ຫິວໆ ບໍ່ໄດ້ກິນອັນໃດມາຕັ້ງແຕ່ເຊົ້າແລ້ວນີ້, ວັນນີ້ຕ້ອງລ່າໃຫ້ໄດ້ສັກຫ້າໂຕ ເອົາມາກິນໃຫ້ໝ່ຳໃຈໄປເລີຍ. ພໍດີສະກັດໄວ້ໄດ້ເວລາທີ່ກວາງຕ້ອງເດີນຜ່ານຕາມທາງທີ່ນາຍພານໄດ້ທຳກັບດັກລອງລໍໄວ້ ແລ້ວກັບດັກນັ້ນກໍທຳງານໄດ້ຜົນ. ເຈົ້າກວາງຖືກບ່ວງເຊືອກ ຊຶ່ງທຳດັກໄວ້ຮັດຂໍ້ເທົ້າ ຂໍ້ຕີນໄດ້ຢ່າງແໜ້ນໜາ. ໂອ້ຍ ຊ່ວຍດ້ວຍ ຊ່ວຍດ້ວຍ ເຮົາຖືກບ່ວງພານເຂົ້າແລ້ວ ເພື່ອນເອີຍ ຊ່ວຍດ້ວຍ. ກວາງເອີ້ນເພື່ອນສອງຕົວຊ່ວຍເນາະ. ເຈົ້າກວາງຮ້ອງຂໍຄວາມຊ່ວຍເຫຼືອພຽງຄັ້ງດຽວ, ນົກ ແລະ ເຕົ່າກໍລີບລຸດເຂົ້າມາຫາ. ເຈົ້າຊ່ວຍ ເຂົ້າຊ່ວຍແກ້ໄຂຢ່າງສະລືລືລົ້ນ. ເຈົ້າກວາງເອີຍ, ເຈົ້າບໍ່ຕ້ອງຫ່ວງດອກ, ເຕົ່າຢ່າງນັ້ນນະ ມີຟັນອັນແຫຼມຄົມ, ຄ່ອຍກັດດຽວເຊືອກກໍຂາດເອງແຫຼະ. ໃຊ່ໆ ແມ່ນໆໆ ບໍ່ຕ້ອງຫ່ວງ ບໍ່ຕ້ອງກັງວົນໄປດອກເຈົ້າກວາງ, ດຽວຂ້ອຍຈະບິນໄປຊ່ວງເວລານາຍພານເອງ. ຂອບໃຈເຈົ້າທັງສອງເລີຍຫຼາຍໆ. ຂະນະທີ່ນົກສະປະຕະບິນໄປທີ່ບ້ານນາຍບິນເນາະ, ນົກສະປະຕະນີ້ທີ່ກຳລັງບິນໄປຫາທີ່ບ້ານນາຍພານ, ເຕົ່າກໍຈັດການເຊືອກຢ່າງແຂງຂັນ. ໂອ້ຍ ໜີບເຊືອກຄືອັນໃດເນາະ ໜຽວແທ້ໆເນາະ. ດີນະ ຟັນເຮົາແຫຼມຄົມ ໄມ່ຢ່າງນັ້ນກໍຄົງບໍ່ຂາດ. ນີ້ແນ່ ເມື່ອຍປາກເໝືອນກັນນະເວີຍ, ດຽວໜຽວຊະມັດເລີຍ. ທົນເອົາໜ້ອຍນະເຈົ້າເຕົ່າ, ທົນເນາະ ທົນເອົາເດີເຈົ້າເຕົ່າ, ອົດທົນເອົາເຈົ້າເຕົ່າເອີຍ. ເຮົານະຮູ້ວ່າເຈົ້າຄົງກັດເຊືອກຈົນປາກເຈັບເໝືອນກັນ, ບໍ່ເປັນຫຍັງດອກ. ສະບາຍດີ ສະບາຍດີມາກ ສະບາຍດີຫຼາຍ. ບ້ານກາງປ່າຂອງນາຍພານ ຢູ່ບໍ່ໄກຈາກບໍລິເວນທີ່ກວາງຕິດບ່ວງນັກ. ທຸກຄັ້ງທີ່ວາງກັບດັກໄວ້, ນາຍພານກໍມັກຕື່ນອອກມາໄປດູສັດໃນທີ່ຈຸດຕົນທີ່ດັກບ່ວງເອົາໄວ້ສະເໝີ. ຫາກຄືນນີ້ເປີດປະຕູອອກມາກໍຖືກນົກກະມັນຕະຈູ່ໂຈມຕີທັນທີ. ມະນຸດຖືວ່າເຮົາເປັນນົກໂຊກຮ້າຍ. ຄືນນີ້ແຫຼະນາຍພານເຈົ້າໂຊກຮ້າຍແລ້ວລະ. ນາຍພານເອີຍ, ກຽມຕົວໄວ້ໃຫ້ດີໆ, ນົກຢ່າງເຮົາບໍ່ປ່ອຍໃຫ້ເຈົ້າໄປດູກັບດັກງ່າຍໆດອກ. ເມື່ອໄກ່ປ່າສົ່ງສຽງກັນຂັນຄັ້ງແລກ, ນາຍພານກໍຕື່ນນອນ ແລະ ເປີດປະຕູໜ້າ ອາທອມອອກມາ. ອາຮາ ອອກມາແລ້ວເຫລອ? ອອກມາແລ້ວວະ. ເຈົ້ານາຍພານໃຈຮ້າຍ ຕ້ອງເຈີໂຊກ ຕ້ອງເຈີ ຕ້ອງເຫັນໂນນະ ຕ້ອງພົບ. ອັນເວົ້າພາສາລາວກໍໄປເນາະ ມັກເວົ້າພາສາໄທແດ່. ຕ້ອງພົບນົກໂຊກຮ້າຍສະໜ່ອຍແລ້ວ ກຽມຕົວໄວ້ດີໆເຖີ ເຈົ້າພານເອີຍ. ຈີມນຸດ ອາການຈິກຂອງຂ້ານ້ອຍເປັນແນວໃດ? ຮາຮາ ໂອຍ ໂອຍ ເຈັບໆ ອະໄລນີ້? ນົກສະມະຕະເອີຍ ນົກໂຊກຮ້າຍແຕ່ເຊົ້າ ໂຊກຮ້າຍແຕ່ເຊົ້າແລ້ວເອີຍ. ອາລົມເສຍ. ພວກພານເນາະ ຊື່ກັນວ່ານົກສະມະຕະເປັນຂວາງທາງໃຫ້ປ່ຽນທາງໃຫ້ໃໝ່ເນາະ. ຄັນນົກເຈີນົກສະມະຕະໃຫ້ປ່ຽນທາງໃໝ່ທັນທີ ເພາະຖືວ່າເປັນກາລະກິນີເນາະ ເປັນລາກິນີເນາະ ຢ່າງໜຶ່ງ. ຄັ້ງນີ້ພານຈຶ່ງປ່ຽນວິທີໃໝ່ໄປອອກທາງປະຕູຫຼັງກະທ່ອມ. ເຮີ້ຍ ປ່ຽນມາອອກດ້ານຫຼັງກໍອອກໄດ້ເວີຍ. ແຮມນົກໂຊກຮ້າຍດັນມາດັກລໍເຮົາອີກແລ້ວ. ສົງໄສຕ້ອງລໍໃຫ້ມັນໄປສາກ່ອນຕິວ່າ. ເຈົ້ານີ້ທຳໄມ ເປັນຫຍັງວ່າມັນວຸ່ນວາຍແທ້ໆ? ໂຊກຮ້າຍແທ້ໆເນາະ ເປັນແນວໃດວະ? ແນ່ຈິງກໍອອກມາຊິ ກົວແລ້ວແມ້. ນົກສະມະຕະໄດ້ລໍນະ ລໍດູ ລໍເບິ່ງຈົນແນ່ໃຈວ່ານາຍພານຈະບໍ່ອອກມາກ່ອນຕາເວັນສ່ອງຟ້າແນ່ແລ້ວ. ແນ່ໃຈວ່ານາຍພານຈະບໍ່ອອກມາແລ້ວ ຈຶ່ງຫຼັງຈາກນັ້ນກໍບິນກັບຍ້ອນໄປສົ່ງຂ່າວແກ່ເພື່ອນກວາງ ແລະ ເຕົ່າ. ເອົາເຂົ້າໄປນັ່ງໃນກະທ່ອມຢ່າງນີ້ ຄົງປ່ຽນໃຈບໍ່ໄປແລ້ວສະມັ້ງ. ດີໆ ບິນໄປສົ່ງ. ນົກສະມະຕະເວົ້າໃນໃຈວ່າ ເຂົ້າໄປນັ່ງໃນກະທ່ອມຢ່າງນີ້ ຄົງປ່ຽນໃຈບໍ່ໄປແລ້ວແມ່ນບໍ່? ດີ ບິນໄປບອກເຈົ້າເຕົ່າກັບເຈົ້າກວາງກ່ອນດີກວ່າ. ປານນີ້ແລ້ວ ກັດເຊືອກຂາດຫຍັງກໍບໍ່ຮູ້. ກະນັ້ນເປັນເວລາໃກ້ເຊົ້າແລ້ວ ແຕ່ກ່ຽວເຊືອກກໍຍັງບໍ່ຂາດໝົດ. ແຮ່ຟັນທຸກຊີ້ຂອງເຕົ່າຍົກຄອນ ຊຸ່ມເລືອດຈົນເຕັມປາກ ເຕັມປາກກໍຕາມ. ອົດທົນໜ້ອຍ ອົດທົນໜ້ອຍນະເພື່ອນ ເລັ່ງອີກນິດດຽວ ນາຍພານຄືຕອກຕາມມາແລ້ວ. ຈະມາແລ້ວເຫລອ? ງຽບໆ ເລັ່ງໃຫ້ກັດໃຫ້ຂາດ ເຈົ້າເຕົ່າ ເລັ່ງໃຫ້ກັດໃຫ້ຂາດເນາະ. ເຈົ້າເຕົ່າກົ້ມຄວາມເຈັບປວດໃນຟັນທີ່ເຫຼືອ ແທງເຊືອກຈົນໃຫ້ໃກ້ຈະຂາດ ໃຫ້ກວາງພໍມີກຳລັງລາກຈົນບ່ວງຂາດໄດ້. ຂອບໃຈ ຂອບໃຈຫຼາຍໆ ເຈົ້າເຕົ່າ. ເຈົ້ານົກເຮົາຫຼຸດອອກໄປໄດ້ແລ້ວ ເຊືອກຂາດແລ້ວ ໄປກັນເຖີ ກ່ອນນາຍພານຈະຕາມມາເຖິງ. ເຈົ້າເຕົ່າ ເຈົ້າກັບນົກໄປກ່ອນເຖີດນະ ເຈົ້າກັບນົກ ເຈົ້າເຕົ່າບອກວ່າ ເຈົ້າກັບນົກໄປກ່ອນເຖີດ ເຮົາເມື່ອຍຈົນບໍ່ມີແຮງແລ້ວ. ຖ້າຢ່າງນັ້ນເຮົາໄປກ່ອນເດີເຈົ້າກວາງ. ດຽວຄ່ອຍຕາມມາຊ່ວຍເຈົ້າເຕົ່າ. ເມື່ອນາຍພານມາເຖິງ ພົບແຕ່ເຕົ່ານອນໝົດກຳລັງຢູ່ພຽງຕົວດຽວ. ທ້າວເວີຍ ຫາບ່ວງດັກກວາງ ແຕ່ດັນໄດ້ເຕົ່າມາແທນ. ເອີຍ ເອົາກໍເອົາວະ ບໍ່ເສຍ ທ່ຽວເສຍແຮງບ່າວແລ້ວກັນ. ເມື່ອເຕົ່າເຂົາບອກນະ ບອກວ່າຈະກິນແລ້ວອາຍຸຍືນຍາວ ເຂົາວ່າ ຄວາມໝາຍເຂົາວ່າຜູ້ໃດໄດ້ກິນເຕົ່າຈະມີອາຍຸຍືນຍາວ ເຂົາວ່າກັນເນາະ. ລອງດູສັກທີເໝືອນກັນເວີຍ. ນາຍພານເອົາຜ້າຫໍ່ເຕົ່າແຂວນໄວ້ກ່ອນ ເພາະເຫັນກວາງໂຜ່ຍ້ອນມາກັບມາຫຼອກໃຫ້ເຫັນເວລານັ້ນພໍດີ. ເຈົ້າພານເຮົາຢູ່ນີ້ ນີ້ໄງ ຢາກກິນເນື້ອກວາງນັກ ບໍ່ແມ່ນບໍ? ຕາມມາແມ້. ເອີ ນັ້ນກວາງນີ້ ນັ້ນ ມື້ກີ້ນີ້ໄດ້ກິນທັງເຕົ່າທັງກວາງແນ່ໆ ມື້ນີ້ ມື້ນີ້ໄດ້ກິນທັງເຕົ່າທັງກວາງແນ່ໆເລີຍ. ຫວານຂອງເຮົາລະ ລໍຢູ່ຕົງນີ້ນະ ເຈົ້າເຕົ່າ. ຈະ ດຽວ ສັນຈະກັບມາຫາແກ ຈະໄປໃສ່ໝໍ້ແນ່ໆ ບໍ່ຕ້ອງຫ່ວງ. ຂໍລາໄປລ່າຕົວກວາງກ່ອນແລ້ວກັນ. ເມື່ອກວາງຂະຫຍັບຫາໜີ ພານກໍນິ່ງ ກໍແລ່ນຕາມເຂົ້າໄປໃນປ່າເລິກ ຄວນເລິກນະລຳ ທາງດ້ານຫຼັງ ນົກກຳມະຕາຈຶ່ງໂຜ່ມາແຈ້ງຂ່າວຄວາມຊ່ວຍເຫຼືອແກ່ເຕົ່າໃຫ້ກຽມຕົວໄວ້. ເຈົ້າເຕົ່າ ກຽມກຳລັງໃຫ້ພ້ອມນະ, ບໍ່ນານກວາງຈະຍ້ອນມາຊ່ວຍແທ້. ງໍພາໃຫ້ ຕອນນີ້ກຳລັງລໍນາຍພານໃຫ້ເຂົ້າໄປໃນປ່າຢູ່. ໄດ້ໆໆ ດຽວເຮົາຈະວິ່ງລົງໃນນ້ຳໃຫ້ໄດ້ໄວທີ່ສຸດ. ແລ້ວປາກເຈົ້າເປັນແນວໃດແດ່? ຫາຍເຈັບລະບໍ່? ເອີ ຂ້ອຍຍັງຊົ່ວໜ້ອຍ ຍັງດີໜ້ອຍໜຶ່ງນະ. ໃຫ້ວ່າ ຂໍອະໄພນຳ ເວົ້າພາສາໄທ ດີໜ້ອຍໜຶ່ງ ດີໜ້ອຍໜຶ່ງເນາະ ດີຂຶ້ນໜ້ອຍໜຶ່ງແລ້ວລະ. ເຫຼືອຟັນຢູ່ອີກສີ່ ກໍບໍ່ຮູ້ວ່າເປັນແນວໃດ. ເມື່ອອາທິດຜູ້ໄທກວາງຫຼອກໃຫ້ນາຍພານໃຫ້ລົງໄປໃນປ່າ ໄປໄກ ແລ້ວກໍລີບວິ່ງແລ່ນລົງ ແລ່ນມາ ແລ້ວແກ້ມັດໃຫ້ເຕົ່າລົງ ແລ້ວມາແກ້ເຕົ່າລົງເນາະ ໄດ້ຢ່າງປອດໄພ. ເອົາ ເຈົ້າເຕົ່າ ລົງໄປໄດ້ແລ້ວ. ຂອບໃຈເຈົ້າຫຼາຍ. ຖ້າບໍ່ໄດ້ເຈົ້າ ຂ້ອຍກັດເຊືອກໃຫ້ບໍ່ໄດ້ນົກຄອຍຂ່ວງເວລາ. ປານນີ້ຂ້າຄົງຈະກາຍເປັນກະແຈກກວາງໄປແລ້ວ. ຂ້າກໍຂອບໃຈເຈົ້າກັບເຈົ້ານົກເໝືອນກັນ ທີ່ກັບມາຊ່ວຍຂ້າ, ໄມ່ງັນຄົງເສັດໄປແນ່ໆ. ງັນໄປກິນ ຄືນາຍພານເອົາໄປກິນແລງແນ່ໆ. ບໍ່ເປັນຫຍັງດອກ, ແຕ່ວ່າເຮົາຕ້ອງລີບຄານລົງໄປໃນນ້ຳເຖີດ. ດຽວເຮົາຈະກັບເຈົ້າກວາງກໍໜີໄປຊ່ອນຕົວໃນເໝືອນກັນ. ດຽວພໍນາຍພານມາໄປ ນາຍພານໄປ ເຮົາຄ່ອຍມາເຈີກັນໃໝ່. ຕາມນີ້ແຫຼະ ແຍກກັນ. ເວລາລ່ວງໄປຈົນໃກ້ທ່ຽງ, ພານກໍມາເຖິງທ າງອອກມາຍັງທີ່ຈຸດເດີມ. ເມື່ອມາເຖິງຕົ້ນໄມ້ທີ່ມັດເຕົ່າໄວ້ ກໍຕ້ອງມາເຈີກັບຄວາມວ່າງເປົ່າ ບໍ່ມີຫຍັງເນາະ ມາເຈີຄວາມບໍ່ມີຫຍັງ. ນາຍພານຈຶ່ງເກັບໄດ້ກັບເຊືອກທີ່ຂາດ ແລະ ຫໍ່ຜ້າວ່າງເປົ່າກັບໄປຢ່າງຜິດຫວັງ. ໂອ້ຍ ໂກດໄປເວີຍ ມຶງນຶກບໍ່ເຖິງຈິງໆ ວ່າໄອ້ສັດພວກນັ້ນນະ ມັນຈະຮ່ວມກັນຊ່ວຍເຫຼືອກັນຂະໜາດນີ້. ບໍ່ໜ້າຫຼົງຕາມແຜນການເລີຍ. ຫິວໆ ກໍຫິວ ກັບໄປກິນຜັກຈິ້ມນ້ຳພິກກ່ອນກໍແລ້ວວະ ເອົາໄວ້ຄາວໜ້າເສັດແນ່. ເຮີ້ຍ ຈະກິນໃຫ້ໝົດທັງປ່າເລີຍ ທັງນົກ ທັງກວາງ ທັງເຕົ່າ ຄອຍດູ ຄອຍດູເດີ ຄອຍເບິ່ງ. ເມື່ອໄພຮ້າຍຜ່ານພົ້ນໄປ ເພື່ອນທັງສາມກໍອອກມາໃຊ້ຊີວິດຕາມທຳມະຊາດຂອງຕົນຕໍ່ໄປໂດຍບໍ່ປະໝາດ. ເມື່ອມີເຫດການໃດເກີດຂຶ້ນກັບເຕົ່າຕົວໃດຕົວໜຶ່ງ, ສັດທີ່ເຫຼືອທັງສອງກໍຈະຮ່ວມກັນຊ່ວຍເຫຼືອໃຫ້ພົ້ນຈາກໄພຮ້າຍໄດ້ທຸກຄັ້ງ. ເປັນຢ່າງນີ້ຈົນສິ້ນອາຍຸໄຂຕາມວັນ. ສົມເດັດພະສຳມາສຳພຸດທະເຈົ້າ ປຸລຸກຄະນິມິດສາດົກ ໃຫ້ພິກຂຸເຫັນປະໂຫຍດຂອງການຮ່ວມໄມ້ຮ່ວມມືຊ່ວຍເຫຼືອກັນ, ຊ່ວຍເຫຼືອປ້ອງກັນໄພ, ດັ່ງໄພຂອງພະເທວະທັດທີ່ຕໍ່ວ່າພະສາດາ ແລ້ວປະຊຸມສາດົກເປັນທີ່ສຸດແຫ່ງພະທຳມະເທສະນາຄັ້ງນີ້. ໃນພຸດທະການໃນສະໄໝນັ້ນ, ພາມລ່າເນື້ອກຳເນີດເປັນພະເທວະທັດ, ນົກສາປັດຕະ ກຳເນີດເປັນພະສາລີບຸດ, ເຕົ່າຜູ້ກັດບ່ວງຂາດ ກຳເນີດເປັນພະໂມກຄັນລານະ, ກວາງສະເຫວີຍເປັນຊາດສຳມາສຳພຸດທະເຈົ້າ. ອັນນີ້ກໍເປັນນິທານທີ່ການຊ່ວຍເຫຼືອເບິ່ງແຍງກັນເນາະ, ຍາມມີໄພອັນຕະລາຍບໍ່ຖິ້ມກັນ, ເປັນເພື່ອນທີ່ຮັກໃຄ່ພໍໃຈກັນເນາະ. ອັນນີ້ເປັນເພື່ອນແທ້ເນາະ. ຂໍອະນຸໂມທະນາບຸນກຸສົນທີ່ທ່ານຕັ້ງອົກຕັ້ງໃຈເຂົ້າມາຟັງຄລິບນີ້, ຫວັງວ່າທ່ານທັງຫຼາຍຈະເປັນຜູ້ທີ່ຊ່ວຍເຫຼືອກັນຍາມມີໄພເນາະ. ສາທຸ.